सर्वभूतेषु मातृरूपेण संस्थिता नमो तस्यै नमो तस्यै नमो नमो Pagano eremo Moje Monisa Jangalaro Monisa Kia Monisa Bako Ade ode Seoma Vastiano Rate Seoma Vastiano Rate Tori Pori Emiti Kuari Diogo Makalika Pakore Bori Pokaire Mohei Jibi Amara Mohebe Pura Bijoy Aloi Soichanase Manko Pakore Mundo Taro Eide Nijo Korije Samar Pura Koride Makaleko যন্ত্রণা না পায়ে স্বর্গ পুরো চালে যে বলো হ্যালো হ্যালো হ্যালো
অশুভ মণিমা ভালো সেই রই নক্ষত্র অমাবস্যা দিন জন্ম କରିଥିବା ଝିଅ ନୁହଁ ମାଲୋ ସେ ଆଦର୍ଶ ପୁଅକୁ ତୁ କ୍ଷମା କରିଦେବୁ ଲୋ ମା କ୍ଷମା କରିଦେବୁ ଲୋ ମା ଅନନ୍ତ ଅମାବସ୍ୟା ରାତିରେ ମୁଁ ସେଇ ରୋହିଣୀ ନକ୍ଷତ୍ର ଅମାବସ୍ୟା ଦିନ ଜନ୍ମଗ୍ରହଣ କରିଥିବା ଝିଅକୁ ତୋ ପାଖରେ ନିଶ୍ଚୟ ବଳିଦେବି ଲୋ ମା ବଳେ ବଳେ କୌଶଳେ ସେ ଝିଅକୁ ଆଣେ ମୁଁ ତୋ ପାଖରେ ନିଶ୍ଚୟ ବଳିଦେବି ଲୋ ମା ଏ କାମ ପାଇଁ ମୋତେ ସାହାଯ୍ୟ କରିବ କି কে মতো সাহায্য করিব ମୋ ବନ୍ଧୁ କନକ ମୋତେ ନିଶ୍ଚୟ ସାହାଯ୍ୟ କରିବ ନିଶ୍ଚୟ ସାହାଯ୍ୟ କରିବ ଏ କନକ କନକରେ ଆରେ କନକ ये सोलर मत मो नाद डाकुचे কোন করে এ কনক তোতে কোন শোভা যাউনি কি রে আবে কোউঠি অসলে মধ্যপ কনক আরে কনক ই কান শুনি দেলা ই কান শুনি দেলা রে ই কান শুনি দেলা ই কান শুনি দেলা ই কান শুনি দেলা রে ই কান শুনি দেলা মাইন্ডটা মোর সটকি গলা দিমাগটা মোর খরা বেলা মাইন্ডটা মোর সটকি গলা দিমাগটা মোর খরা বেলা বুদ্ধিটা বি মোর হরিত গলা ই কান শুনি দেলা ই কান শুনি দেলা রে ই কান শুনি দেলা
ଏବୁଆ ଖାଇଥିଲି ମୋଇ ନିଶା ଉତରି ଗଲା ପସର ପସରେ ଖାଇଥିଲି ମୋଇ ନିଶା ଆଇ ସୁନିତାଇ ବଡ଼ ପାଟି ରାବ ଆଇ ସୁନିତାଇ ବଡ଼ ପାଟି ରାବ আরে কানু বলে দেখর হো দৌড়ি গলা রে ই কান শুনি দেলা রে ই কান শুনি দেলা কনক রে আরে কনক আবে তোরা যদি হিম্মত আছে সামনে আগুয়াবে কও পଛ বড় থাইকে এত বড় পাটরে ডাকুଛୁ শালা ମୋ ବନ୍ଧୁକୁ ଛାଡ଼ିଦେଲେ ମତେ କେହି ମୋ ନାଁ ନେଇ ଡାକି ପାରିବନି ବୁଝିଲୁ କେବଳ ମୋ ବନ୍ଧୁ ଭାଗା ସେ ଏକମାତ୍ର ମୋ ବନ୍ଧୁ ସିଏ ହିଁ ମତେ ଡାକିବ ଆଉ ମୁଁ ତା କଥା ଶୁଣିବି ଆଉ ବାକି ଇଏ ମତେ ଡାକିଛି ତାର ମୁଁ ପୁରା ନାକେ ଗୁଦୁମ କରିକି ଛାଡ଼ିଦେବି কনক পুরি মদ পি ମୋ ଘରକୁ ତୁ ଆସିଛୁ ତୁ ଭଲ ଭାବରେ ଜାଣିଛୁ ଏ ମଦ ମାଂସର ଦୂରେଇ ରୁହେ ମୋ ଘରେ ପଡ଼ିଲା ଭଉଣୀ ଅଛି ମୋ ଭଉଣୀ ଯଦି ଜାଣିବ ନା ତାହେଲେ ଭାତରେ ବିଷ ମିଶେଇ ତୋତେ ଖଇ ପପଇ ଦେଇଦବ ରେ ବନ୍ଧୁ କଥାରେ ପରା ଅଛି ଏ ଆମର ମଧୁ ହାଲୁକର ଜୀବନ ଏ ମଦ ଖାଇ ହେବୁ କୁକୁର ସମାନ ଏ ଆମର ମଧୁ ହାଲୁକର ଜୀବନ ଏ ମଦ ଖାଇ ହେବୁ କୁକୁର ସମାନ ମଦ ଖାଇ କରି ହେବୁ ଅଧା ରାତି ନିଶା ବେଶୀ ହେଲେ ଦେବୁ ହାଗି ମୁତି ଏ ଆମର ମଧୁ ହାଲୁକର ଜୀବନ ଏ ମଦ ଖାଇ ହେବୁ କୁକୁର ସମାନ ମଦ ପିଇ କୁକୁରରୁ ବିହୀନ ହେଇଗଲୁଣି ରେ ଏ ମଦ ପାଇଁ ଭାଇ ଭିତରେ କଣ ଝଗଡା ହଉଛି ଭାଇ ପଣ୍ଡରା ଭିତରେ ମଧ୍ୟ ଝଗଡା ହଉଛି ନିଜ ପରିବାରକୁ ତମେ ସକଳରେ ରଖିପାରୁନ ରେ ସୁଖରେ ରଖିପାରୁନ କେବଳ ଏ ମଦ ପାଇଁ ଏ ଦୁନିଆଟା ପୁରା ବେକାର ହେଇଗଲାଣି ରେ ଆପଣ ଭୁଲ ବୁଝୁଛନ୍ତି ମଦ ପିଏ ମହାଜ୍ଞାନୀ ଯେ ଜ୍ଞାନୀ ଲୋକ ହେଇଥିବ ସେ ମଦ ପିଇବ କହିଲୁନି ଯେ ମଦ ପିଏ ମହାଜ୍ଞାନୀ ମାଡ଼ ଖାଏ ଜାଗା ଜାଣି କିଏ ମାରିବ କା ବାପାର ତ ମାଛି ମାରିବ ଶଳା ଫଟେଇ ଦେବି କହିଲୁ ଚାଞ୍ଚି ଦେବି ତୋତେ କିଏ ମାରିବା ଲୋକ ନାହାନ୍ତି ତୋତେ ମାରିବା ଲୋକ କିଏ ନାହାନ୍ତି ନା ବନ୍ଧୁ ମଦ ବୋତଲଟା ଫୋପାଡ କଣ କହିଲେ ମଦ ବୋତଲ ଫୋପାଡ ଏଇଟା ମୋ ଜୀବନ ମଦ ବୋତଲ ଫୋପାଡ ଏଇଟା ମୋ ଜୀବନ ମଦ ବୋତଲଟା ଫୋପାଡ ମଦ ବୋତଲ ଫୋପାଡ
ପଦ ହେଲା ଏଥର ବନ୍ଧୁ ମତେ ଆପଣ ମାଇଲେ ଆରେ ମାରିବିନି କାହିଁକି ରେ ମୋ କଥା ହେଇଥିଲୁ ଓଡ଼ିଆ କଥାରେ ପଡ଼ିଥିଲୁ ମୁଁ ତୋତେ ସେଇଠି ଉଠେଇ ଆଣି ଲାଲନ ପାଳନ କରି ଏତେ ବଡ଼ କଣ ମଦ ମାଂସ ଖାଇକି ତୁ ଏ ମଉଜରେ ରହିବା ପାଇଁ ରେ ମଣିଷ ହେବାର ଏ କଳି ଯୁଗରେ ମଣିଷ ନ ଯଦି ମଣିଷ ହବୁ ତାହେଲେ କଳି ଯୁଗ ମଣିଷ ମାନେ ତୋତେ ଝୁଣି ଖାଇଯିବେ ରେ ଝୁଣି ଖାଇଯିବେ ମତେ ତ ଆପଣ ବାଡ଼େଇବାରେ ମୋ ନିଶା ଫାଟିଗଲା ହେଲେ ଏତେ ବଡ଼ ପାର୍ଟିରେ ଡାକିବାର କାରଣ କଣ ଡାକିବାର କାରଣ ଅଛି ରେ କନକ ଡାକିବାର କଣ କାରଣ ଅଛି ତାହେଲେ ସେ କାରଣ କୁହନ୍ତୁ ଶୁଣ ତାହେଲେ କୁହନ୍ତୁ କନକରେ ବନ୍ଧୁ ତୁ ଭଲ ଭାବରେ ଜାଣିଛୁ ଜାଣିଛି ବନ୍ଧୁ ବାଘ ଭାଇଟା ଥରେ ଯଦି ମାଇଣ୍ଡ ସେଟଅପ୍ କରିନିଏ ଯାହା ଚାହିଁବ ତାହା କରିପାରିବ ଏ କଥାଟା ତୁ ଯେମିତି ଭୁଲି ନ ଯାଉ ଶୁଣ ମୁଁ ଯାହା କହୁଛି ମନ ଧ୍ୟାନ ଦେଇଛୁ ଅଜେଠୁ ଏଇ ମୁହୂର୍ତ୍ତରୁ ଏ ବସ୍ତ୍ରଟା ପରିତ୍ୟାଗ କରି ଆମର ବସ୍ତ୍ର ପିନ୍ଧିବାକୁ ପଡ଼ିବ ତଥା କଣ କହିଲ ବନ୍ଧୁ ମୁଁ ପୁଣି ଏ ବସ୍ତ୍ର ପରିତ୍ୟାଗ କରି ପିନ୍ଧିବି ଗୋଟିଏ ବ୍ରାହ୍ମଣ ପୋଷାକ ବ୍ରାହ୍ମଣ ପୋଷାକ ପିନ୍ଧି ସାରିଲା ପରେ ଏ ମଦ ମାଂସରୁ ତୁ ଦୂରେଇ ରହିବୁ ତାପରେ ତୁ ସଜେବୁ ବାବା କାଳେଶ୍ୱର ମନ୍ଦିରର ପୂଜା ହେଲେ ବନ୍ଧୁ ମୁଁ ତ ମଦ ମାଂସ ଛାଡ଼ିକି ସେ ମନ୍ଦିରରେ ପୂଜା କରିବି ସେଇଟା ସତ ଆଉ ମୋର ପାଠ ନାହିଁ ସାଠ ନାହିଁ କିଛି ନାହିଁ ଜନ୍ମଦିନରୁ ଗୋଟିଏ ମଦୁଆ ଆରେ ଏ ତ ଭାଇ ବାଘ ଅଛି କାହିଁକି ମୁଁ ତତେ ଶାସ୍ତ୍ର ଜ୍ଞାନ ଦେବି ମୋର ତତେ ଶାସ୍ତ୍ର ଜ୍ଞାନ ଅଛି ମୁଁ ତତେ ଦେବି ତୁ ସେଇ ବାବା କାଳେଶ୍ୱର ମନ୍ଦିରକୁ ଯାଇ ପୂଜକ ସାଜେବୁ ପୂଜକ ଆରେ କ ସାଜିବୁ ନା ନାହିଁ ମୁଁ ଯଦି ସେ ମନ୍ଦିରରେ ଯାଇକି ପୂଜକ ସାଜିବି ତାହେଲେ ସେ ମନ୍ଦିରରେ ପୂଜା କରୁଥିବା ପୂଜାରୀଟା କଣ ଭିକ ମାଗିବ अबे ମୁଁ କହିଲି ପରା ଥରେ ଯଦି ମୋ ମୁଣ୍ଡଟା ସେଟ୍ ହେଇସାରିଛି ମାନେ ତୁ ତ ଭଲ ଭାବରେ ଜାଣିଛୁ ଜାଣିଛି ବନ୍ଧୁ ବାଘା ରଞ୍ଜନ ବାଘା ନୁହେଁ କନକ ମୁଁ ହଉଛି ଏ ମଣିଷ ଜଙ୍ଗଲର ମଣିଷ କିଆ ମଣିଷ ବାଘ ସବୁ ଜାଣିଛି ସବୁ ଜାଣିକି ବି ଅଜଣା ହଉଛୁ ରେ କନକ ତ ହେଲେ କୁହନ୍ତୁ ବନ୍ଧୁ ତୁ ମନ୍ଦିର ଯାଇକି କାମ କରିବୁ ଜାଣିଛୁ କଣ କାମ କରିବି ବନ୍ଧୁ ପ୍ରତ୍ୟେକ ସୋମବାର ଦିନ କୁଆରୀ ଝିଅମାନେ ଆସନ୍ତେ ଏ ରାଜ୍ୟ ସାରା ଯେତେ ବି କୁଆରୀ ଝିଅ ଅଛନ୍ତି ସମସ୍ତେ ଆସିବେ ଶିବଙ୍କ ଲିଙ୍ଗ ଉପରେ ପାଣି ଢାଳିବା ପାଇଁ ହେଲେ ପ୍ରତ୍ୟେକ ବ୍ରାହ୍ମଣ କଣ ପଚାରନ୍ତି ଜାଣିଛୁ କଣ ପଚାରନ୍ତି ବନ୍ଧୁ ତ
ତମର ନାମ ଗୋତ୍ର କହିଲେ ମୋ ଲିଙ୍ଗ ଉପରେ ପାଣିଟା ଚଢ଼େଇ ଦେବି। ହେଲେ ତୁ କଣ ପଚାରିବି ଜାଣିପାରୁଛୁ? এইটা হচ্ছে তোর মূল মন্ত্রের কনক। মনোযোগ শোন কল মু কହୁଛି। তু পচারিব মা তুমি কଣ ରୋହିଣୀ ନକ୍ଷତ୍ର ଅମାବାସ୍ୟା ତିଥିରେ ଜନ୍ମଗ୍ରହଣ କରିଛ କି? ରୋହିଣୀ ନକ୍ଷତ୍ର ଅମାବାସ୍ୟା ତିଥିରେ ଜନ୍ମଗ୍ରହଣ କରିଛ କି? এইটা হচ্ছে তোর মূল মন্ত্র। এই মূল মন্ত্রটা যেମିତି ତୁ ଭୁଲି ନ ଯାଉ। ଆଉ ଯୋଉ ଝିଅ କହିବ ହଁ ବାବା তাইলে ମୁଁ ସେଇ ରୋହିଣୀ ନକ୍ଷତ୍ର ଅମାବାସ୍ୟା ଦିନ ଜନ୍ମଗ୍ରହଣ କରିଛି, ସଙ୍ଗେ ସଙ୍ଗେ ପଳେଇ ଆସିବୁ ମୋ ଗୁପ୍ତ କୋଠରୀକୁ। ଆଉ ସେଇଠି ତୁ ମତେ ଜଣାଇ ଦେବୁ ସେ କୁଆଁରୀ କନ୍ୟାର ଠିକଣା। ମନେ ରଖ ରଖ। ବନ୍ଧୁ ଆସନ୍ତା 3 ମାସ ପରେ ପୁଣି ଥରେ ପଡ଼ିବ ସେଇ ଅମାବାସ୍ୟାର ରାତି। ଅମାବାସ୍ୟାର ରାତି ସେ ଅମାବାସ୍ୟା ରାତି ପୂର୍ବରୁ କୋଳେ ବଳେ କୌଶଳେ ସେ କନ୍ୟା ମତେ ଦରକାର। ବନ୍ଧୁ ଆପଣ ତ କହିଗଲେ ଆପଣଙ୍କ ମୂଳ ମନ୍ତ୍ର, ହେଲେ ମୁଁ କଣ ସେ ମନ୍ଦିରକୁ ଯାଇକି ନମ୍ବର 1 ସ୍ୱାହା ଘୋଡ଼ା ଛାପ ସ୍ୱାହା ଆଉ ମନ୍ତ୍ର ଯନ୍ତ୍ର କିଛି ଆସୁନି ମୁଁ ପରା? କହିଲି ପରା ମୋର ଶାସ୍ତ୍ର ଜ୍ଞାନ ଯେତେ ଅଛି। ଆରେ ବେଗି ଚାଲିଆ, ଆରେ ବେଗି ଚାଲିଆ ମୋ କୋଠରୀକୁ। ମୁଁ ଏଥର ଆସୁଛି ରେ କନକ, ବନ୍ଧୁ ଆସୁଛି। जरूर मरबा पिला एटा कथा बोली कथा कहूचे के आइया जाके पारले ताके पूजबा आनी करी अरे पिला मते एंता काम के पावा ए प्रभु ए पिलार कथा में किछि बुझी नहीं पारबा मते कइसी रोहिणी नक्षत्र अमावास्या तिथि रे जन्म ग्रहण करिथिबा झियो के आनबू होय तार मा सब फुटेइछे ना खाली टुकेल टुकेल ये मंदिर के आबे जे सरा मिने मियार देबी केडे कथा कइसी तोर मोर लाज बिजा लागछि कि रे छी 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 एले गोटे कथा मते ओडवाई गला आज्ञा एक फुटी जबा ओडवाई गला साला मुई पाठ नहीं साठ नहीं किछि नहीं जाने आज्ञा विद्या रोड मुई आपल मैट्रिक पास वाला केंता करबी केंता ने मोर दिमाग खराब हो जाउछे जाड़ा भी लागू जे पारे पारे होगी देबी के नहीं हुआ एले गोटे कथा आ गया केंता कोले मुई इता के तार रोहिणी नक्षत्र अमावास्या तिथि रे जन्म हैला जदी पारे सबर करो हां इखना मने पड़ला रे बुआ कथाटा काहे जे बेले शिव होउछन आसी तो ता माने कि गोटे बरदाता
मुई देखी जा जतकी के असुर के भी खाली शिव एका बर देसन और बाकी के ही बर नहीं दियन मते जनता करी से शिव भगवान के टिके पर्सन करवा के पड़वा से पिलार बर प्राप्त हेली बेले गुरीटा हवा निहेले मोर 3 टंका 8 आना रे बुआ कथाटा एखिना मने पड़ी छे हेले बाबा के टिके डाकमा बाबा ए बाबा हाथी मुड़िया बुआ बाबा सणबगु हो तोर करुणा निहेले प्रभु मोर पजाड़े जुए लागला तुई रख प्रभु तते वर्षा करी करी मुई बर गोटे दे प्रभु बाबा सणबगु सुन बुला बाबा हो मुई तमके करे जुहार सुन भोला बाबा हो मुई तमके करे जुहार नहीं जाने मुई तमर पूजा पाती हो तमर पूजा पाती नहीं जाने मुई तमर पूजा पाती हो तमर पूजा पाती पता ही गला रे बुआ मझी रही रे फसी गली प्रभु डारे मुड़े चढ़ी देवी गोटे बेल पतर पूरा बाबा हो पंते पूरा बाबा हो गरीब घरे जन्म करी चमके कचरा बोली बाबू छन लोके हो कचरा बोली बाबू छन लोके गरीब घरे जन्म करी चमके कचरा बोली बाबू छन लोके हो कचरा बोली बाबू छन लोके तमे जदि प्रभु दया नहीं करबो तमे जदि प्रभु दया नहीं करबो हो दया नहीं करबो प्रभु तोर जदि दया नहीं हैला मोर चार दी अंधारी होला प्रभु मैं मरी जीवी प्रभु मैं मरी जीवी तमे जदि प्रभु दया नहीं करे हो डायरेक्ट उजुड़ी जीवा मोर घर संसार पूरा बाबा हो कंटे करे जुआर पूरा बाबा हो
বঙ্কা রাস্তা বঙ্কা ধনু বঙ্কা দিনে দিনে সহজে তেন্তুলি বঙ্কা মা মূর্খ বঙ্কা সবু দিনে বেলা যেন সোলা সঙ্গে মুই জোট সংখ্যা থিছা প্রভু এড়ে বড় মূর্খ যে নেই সে কেন মুই তো গোটে বড় মূর্খ সেটা গোটে বড় মূর্খ এলে কেনতা করবি নাই রে বুয়া যে হেতকি তো বর মাগরি না কে ঝট ঝট মাগছি হেলে বুয়া তার সঙ্গে সেটিং বেটিং হেলে শীত মাসে কাম দেবা গোটে কথা করবার পড়বা তোর পিলা গোটে তো মুই আসিছে তোর পাশ কে ধাই বাবা আসিছে তোর পাশ কে ধাই তোর পিলা গোটে তো মুই আসিছে তোর পাশ কে ধাই বাবা আসিছে তোর পাশ কে ধাই ওরে টুকেল গোটে জোট করি দেবু জোট করি দেবু ওরে টুকেল গোটে জোট করি দেবু জোট করি দেবু बोला बाबा मौका से छुट्टी होगी कुली होगा तार मु चक्का मोटा सुंदर दिसतो हेंता डाउट अरे जोट कर प्रभु नंदा की देखी करबी भाद्री वर्षा जीवा इटा चाहि सिना मुई मने टुकेल गोटे जोट करी देबु अरे से हेबा कोनिया मुई तार बरो मेरा बाबा हो गम के करे जुआर मेरा बाबा बोर जोड़ दे रहा हुआ ती कांटा मांगू जो मांग नो टेंशन जा कोई बुता है बाबा रुको जरा सबर करो तोर बुआ जरा सबर करू सबर ओह माय गॉड इंग्लिश नहीं कोई बुरे बेटा मुई तो उड़िया नहीं सीख पाता इंग्लिश कोई सी ओह माय गॉड जाएगा ना भिड़ो ओह माय गॉड जानसी मुई भी बेसी नहीं गा ओला पल पर फिल्म देखी थी तो सुनी थी चल बा हेले मते तो बाबा बर भी देले सुंदरी टुगल भी पेवार मोर जोग अच्छे हेले काना करबी ई छतका बाल अरे महिला ड्रेस अरे थूतना ई मत पिया थूतना के रखबू सुंदरी में जी पहलू ना मत पिया थूतना कर रखबू नहीं रे चुमा दला के गंदा बेड़ा बरस परस टिके करबू चलबा जहा कि जे होचे सब किछि मोर लागि होचे भल लागि होचे सेतिर काजे बुआ ये ड्रेस पतर इत्यादि के चेंज करबी जैसी गोटे मॉडल जमानार सडन स्टाइल करी करी जदि पसिए मिने के बेल तो बाबा कालेश्वर तोर करुणा प्रभु बर विधि जु तुई और इनके सुंदर चोका सोलिलियन परा टुकेल गोटे भी ठीक करबू तुई चलबा सबु किछि चलबा ई बाबा अदरबा हेले भी मेकअप भसी करे ताके काम चलाबा अभी मजा आएगा ना हेले इने आउ बेसी गजर गजर हेबार किछि नाइ न मते से पोहेले कुटवा नहीं हेले मु सीधा जैसी मो ड्रेस पाती इत्यादि के चेंज करमी तेबे जई कर सुना मते लोग बामन बोलबे जे पूजा करी हेबे ई कालेश्वर मंदिर के नहीं मते जीवा के पड़बा हां मते निहाती जीवा के पड़बा